बंधु माने आजिर एही कार्यक्रम को आपण मानक स्वागत। आजिर एही कार्यक्रमटी धनुराशि व्यक्ति विशेष मानक पई बहुत गुरुत्वपूर्ण अटे, बहुत ही खास अटे। कारण एही मकर संक्रांति ठारू आपणकर जीवन रे एक बहुत बड़ परिवर्तन हेबा पई जाउछे। कारण ग्रह मानकर गोचर रे एक बहुत बड़ परिवर्तन हेउछे, जहार प्रभाव रे आपणकर जीवन रे मध्य किछि बड़ परिवर्तन हेबा पई जाउछि। बंधु माने एही मकर संक्रांति दिन सूर्य आपणकर प्रथम भावरु द्वितीय भाव को प्रवेश करिवे एवं मकर संक्रांति परे परे मंगल एवं बुध मध्य आपणकर द्वितीय भाव को प्रवेश करिवे, जहार प्रभाव रे आपणकर जीवन रे किछि परिवर्तन आसीबाकू जाउछि। अनेक क्षेत्र रे आपणको सफलता मिलिबाकू जाउछि, किंतु किछिटा क्षेत्र रे आपणको प्रतिकारर मध्य आवश्यकता रहिछे, सतर्कतार आवश्यकता रहिछे। तेबे केउ सब क्षेत्र रे आपणको सतर्कतार आवश्यकता रहिछे एवं केउ सब क्षेत्र रे आपणको अनेक गुड़िए सफलता मिलिबाकू जाउछि, से विषय जानिबा पई आपण माने भिडियोटी को स्किप न करी शेष पर्यंत निश्चय देखंतु एवं भिडियोटी को लाइक करी चैनलटी को सब्सक्राइब करि दियंतु। कमेंट बॉक्स रे भक्ति एवं श्रद्धार सहित जय श्री जगन्नाथ जय माँ लक्ष्मी निश्चय लिखंतु। तो बंधु माने आसंतु आरंभ करिबा आजिर एही कार्यक्रम को, जहां आपणकर जन्म राशि तथा चंद्र राशि उपरे आधारित अटे। तो राशि चक्रर 12 गोटी राशि मध्यरु नवम राशि हेउछि धनु राशि एवं धनु राशिर राष्ट्राधिपति हेउछन्ति देवगुरु बृहस्पति। तो बंधु माने गुरु आपणकर सप्तम भावरे गोचर करुछन्ति एवं गुरुंकर दृष्टि आपणकर प्रथम भाव उपरे रहुछि, जहा फଳରେ एही मकर संक्रांति ठारू स्वास्थ्य आपणकर बहुत भल रहिबो। पूर्वर जदि आपणकर स्वास्थ्य रे कोनोसी प्रकारर समस्या थिला तो आपण देखिबे जे आपणकर समस्त स्वास्थ्य जनित समस्या दूर होइछिबो। आपण निजको स्वास्थ्यवान अनुभव करिबे, आपणकर इम्यूनिटी सिस्टम स्ट्रांग रहिबो। किंतु शनिंकर दृष्टि मध्य जेहेतु आपणकर प्रथम भाव उपरे रहुछि, तेणु आपण जेतेबेले केवरे ट्रावेल करूछन्ति बाहर को जाउछन्ति सेतेबेले बाहरर खाद्य को अवॉइड करंतु एवं निज स्वास्थ्यर जत्न नियंतु। आपण जदि बाहर खाद्य किछि खाउछन्ति तो आपणकर पेट जनित समस्या देखा देई पारे, तेणु आपण जेते पारिबे बाहर खाद्य को अवॉइड करी हेल्दी फूड खांतु। विद्यार्थी मानक कथा जदि कहिबा तो विद्यार्थी मानक पई मध्य एही मकर संक्रांति परठारू समय बहुत भल रहुछि। कारण आपणकर पंचम भाव आपणकर शिक्षा भावर अधिपति हेउछन्ति मंगल। मंगल एही मकर संक्रांति ठारू आपणकर द्वितीय भावरे गोचर करिवे। पूर्वरु मंगल आपणकर प्रथम भावरे गोचर करुथिले, सेठारे मंगलंकर स्थिति बहुत भल रहुथिला। द्वितीय भावरे मध्य मंगल आपणको शुभ फल प्रदान करिवे। तो निश्चित भावरे आपण आपणकर शिक्षा क्षेत्र रे बहुत अधिक उन्नति एवं अग्रगति करिवे। एही मकर संक्रांति परे जदि आपणकर किछि एग्जाम अछि, कॉम्पिटिटिव एग्जाम अछि, प्रतियोगितामूलक परीक्षा अछि, सरकारी परीक्षा अछि, तो निश्चित भावरे आपण सेथिरे उत्तीर्ण हेबे। एवं जदि आपण पाठ पढ़ा रिलेटेड कोनोसी भी स्टेप नेबा पई चाहुछन्ति तो आपण ताहा नै पारिबे। जदि आपण किछि फॉर्म फिलअप करबा पई चाहुछन्ति, किछि एडमिशन नेबा पई चाहुछन्ति तो आपणक पई समय बहुत भल रहिबो। प्रेम जीवन कथा जदि कहिबा तो प्रेम जीवन मध्य आपणकर बहुत भल रहिबो। कारण पंचम भावटी आपणकर शिक्षार भाव हेबा सहित पंचम भावटी मध्य होइथाय आपणकर प्रेम जीवनर भाव। तो आपणकर पंचम भावर अधिपति मंगल द्वितीय भावरे बहुत भल स्थान रे अछंती। आपणकर प्रथम भावर अधिपति गुरु मध्य बहुत भल स्थिति रे अछंती। गुरुंकर दृष्टि आपणकर प्रथम भाव उपर को रहुछि। तो मंगल एवं गुरुंकर स्थिति बहुत मजबूत थिबा कारणरू आपणकर प्रेम जीवन मध्य बहुत भल रहिबो। पूर्वरु आपणक मध्यरे जदि कोनोसी प्रकारर डिस्टर्बेंस थिला, कोनोसी प्रकारर मिसकम्युनिकेशन मिसअंडरस्टैंडिंग थिला तो से सब किछि दूर होई जिवो। आपणक मध्यरे कनेक्शन स्ट्रांग हेबो, भल पाइबा बढ़िबो, आपण परस्पर को बुझी पारिबे। तो भल पाइबा आपणकर बहुत भल रहिबो। आपणकर वैवाहिक जीवन मध्य एही मकर संक्रांति ठारू बहुत भल रहिबो।
ଆପଣଙ୍କର ଆପଣଙ୍କ ମଧ୍ୟରେ ଯଦି କୌଣସି ପ୍ରକାରର ଡିଷ୍ଟର୍ବାନ୍ସ ଚାଲିଥିଲା ତ ସେସବୁ ଦୂର ହୋଇଯିବ। ଆପଣଙ୍କର ବୈବାହିକ ଜୀବନ ସୁଖମୟ ରହିବ। ଏହା ବ୍ୟତୀତ ଆପଣଙ୍କର ଜୀବନ ସାଥୀଙ୍କର ପର୍ସନାଲ ଏବଂ ପ୍ରଫେସନାଲ ଲାଇଫରେ ମଧ୍ୟ ଆପଣ ଗ୍ରୋଥ ଦେଖିବାକୁ ପାଇବେ। ଏହା ସହିତ ତାଙ୍କୁ କୌଣସି ବଡ଼ ଅପରଚ୍ୟୁନିଟି ମଧ୍ୟ ମିଳିପାରେ। ଯଦି ଆପଣଙ୍କର ଜୀବନ ସାଥୀ ଆପଣଙ୍କୁ କୌଣସି ପ୍ରକାରର ଆଡଭାଇସ୍ ଦେଉଛନ୍ତି ତ ଆପଣ ନିଶ୍ଚିତ ଭାବରେ ତାହାକୁ ମାନନ୍ତୁ, କାରଣ ଏହା ଦ୍ୱାରା ଆପଣଙ୍କର ହିଁ ଫାଇଦା ହେବ। କିମ୍ବା ଆପଣ ଯଦି ଆପଣଙ୍କର ଜୀବନ ସାଥୀଙ୍କୁ କୌଣସି ପ୍ରକାରର ଆଡଭାଇସ୍ ଦେଉଛନ୍ତି ତ ତାହା ତାଙ୍କ ପାଇଁ ମଧ୍ୟ ଲାଭପ୍ରଦ ସାବ୍ୟସ୍ତ ହେବ। ଭାଗ୍ୟ କଥା ଯଦି କହିବା ତ ଭାଗ୍ୟ ମଧ୍ୟ ଏହି ମକର ସଂକ୍ରାନ୍ତି ଠାରୁ ଆପଣଙ୍କର ପ୍ରବଳ ରହିବ, କାରଣ ଆପଣଙ୍କର ନବମ ଭାବ ଭାଗ୍ୟ ଭାବର ଅଧିପତି ହେଉଛନ୍ତି ସୂର୍ଯ୍ୟ। ସୂର୍ଯ୍ୟ ଆପଣଙ୍କର ଏହି ମକର ସଂକ୍ରାନ୍ତିକୁ ଦ୍ୱିତୀୟ ଭାବକୁ ପ୍ରବେଶ କରିବେ। ତ ଦ୍ୱିତୀୟ ଭାବରେ ମଧ୍ୟ ସୂର୍ଯ୍ୟଙ୍କର ସ୍ଥିତି ବହୁତ ଭଲ ରହିବ। ତ ନିଶ୍ଚିତ ଭାବରେ ଏଠାରେ ସୂର୍ଯ୍ୟ ଆପଣଙ୍କର ଭାଗ୍ୟକୁ ପ୍ରବଳ ବନାଇବେ। ଭାଗ୍ୟ ସମ୍ବନ୍ଧିତ ଆପଣ ଯାହା ବି ନିର୍ଣ୍ଣୟ ନେବେ ସେଥିରେ ଆପଣଙ୍କୁ ସଫଳତା ମିଳିବ। ଆପଣଙ୍କର ଅଟକି ରହିଥିବା କାର୍ଯ୍ୟ ଆଗକୁ ବଢ଼ିବ। ଏହି ମକର ସଂକ୍ରାନ୍ତି ପରେ ଆପଣ କିଛି ବଡ଼ ଡିସିସନ ନେଇପାରନ୍ତି, କିଛି ବଡ଼ କାର୍ଯ୍ୟର ଆରମ୍ଭ କରିପାରନ୍ତି, କୌଣସି ବଡ଼ ଜିନିଷ ଆପଣ କିଣାକିଣି କରିପାରନ୍ତି, ନୂତନ ଭୂମି, ଜମି, ପ୍ରପର୍ଟି ଇତ୍ୟାଦି କିଣିପାରନ୍ତି, ନୂତନ ଗୃହ ନିର୍ମାଣ କରିପାରନ୍ତି, ନୂତନ ଯାନବାହନ ଇତ୍ୟାଦି କିଣାକିଣି କରିପାରନ୍ତି। ଏହି ମକର ସଂକ୍ରାନ୍ତି ପରେ ଆପଣ କୌଣସି ଧାର୍ମିକ ସ୍ଥାନକୁ ଯାତ୍ରା କରିପାରନ୍ତି। କ୍ୟାରିୟର କଥା ଯଦି କହିବା ତ ଆପଣଙ୍କର କ୍ୟାରିୟର ଭାବ ଦଶମ ଭାବର ଅଧିପତି ହେଉଛନ୍ତି ବୁଧ। ଏହି ମକର ସଂକ୍ରାନ୍ତି ପରେ ପରେ ବୁଧ ଆପଣଙ୍କର ଦ୍ୱିତୀୟ ଭାବକୁ ପ୍ରବେଶ କରିବେ। ତ ଆପଣଙ୍କ ମଧ୍ୟରେ କମ୍ୟୁନିକେସନ ସ୍କିଲର ଡେଭଲପ ହେବ। ଆପଣ ନିଜର କମ୍ୟୁନିକେସନ ସ୍କିଲ ଦ୍ୱାରା ନିଜ କାର୍ଯ୍ୟ କରିବାର ଶୈଳୀ ଦ୍ୱାରା ଅନ୍ୟମାନଙ୍କୁ ନିଜ ଆଡ଼କୁ ପ୍ରଭାବିତ କରିବେ ଏବଂ ଏସବୁ ଦ୍ୱାରା ଆପଣ ଆପଣଙ୍କର କ୍ୟାରିୟରରେ ଏକ ବହୁତ ବଡ଼ ପରିବର୍ତ୍ତନ ମଧ୍ୟ ଆଣିପାରିବେ। କିନ୍ତୁ ସୂର୍ଯ୍ୟ ମଧ୍ୟ ଯେହେତୁ ଆପଣଙ୍କର ଦ୍ୱିତୀୟ ଭାବରେ ଅଛନ୍ତି ତ ଆପଣଙ୍କ ମଧ୍ୟରେ ଟିକେ ବହୁତ ଅଧିକ କନଫିଡେନ୍ସ ଲେଭେଲ ରହିବ, ଦରକାର ଠାରୁ ଅଧିକ ରହିବ। ଆପଣ ଜାଣନ୍ତି ଯେ ଦରକାର ଠାରୁ ଅଧିକ ଜିନିଷ ସର୍ବଦା ହାନିକାରକ ହୋଇଥାଏ, ତେଣୁ ଆପଣ ଏସବୁ ଜିନିଷରେ କଣ୍ଟ୍ରୋଲ କରନ୍ତୁ। ନିଜର ଧୈର୍ଯ୍ୟ ଉପରେ ମଧ୍ୟ ଆପଣ ନିୟନ୍ତ୍ରଣ ରଖନ୍ତୁ। ତେବେ ବନ୍ଧୁମାନେ, ଯଦି ଆପଣ ସରକାରୀ କ୍ଷେତ୍ରରେ ଅଛନ୍ତି, କମ୍ୟୁନିକେସନ ରିଲେଟେଡ କିଛି କାମ କରୁଛନ୍ତି, କମ୍ପ୍ୟୁଟର ରିଲେଟେଡ କିଛି କାମ କରୁଛନ୍ତି ତ ଏହି ସବୁ କ୍ଷେତ୍ରରେ ଆପଣଙ୍କୁ ବହୁତ ଅଧିକ ସଫଳତା ମିଳିବାକୁ ଯାଉଛି ଏବଂ ଏହି ମକର ସଂକ୍ରାନ୍ତି ପରେ ଆପଣଙ୍କୁ ଆପଣଙ୍କର କାର୍ଯ୍ୟ କ୍ଷେତ୍ରରେ ପ୍ରମୋସନ ମଧ୍ୟ ମିଳିପାରେ, ଆପଣଙ୍କର ପଦୋନ୍ନତି ହୋଇପାରେ କିମ୍ବା ଆପଣଙ୍କୁ କୌଣସି ବଡ଼ ଆଚିଭମେଣ୍ଟ ମଧ୍ୟ ମିଳିପାରେ, କାରଣ ଆପଣଙ୍କର ଦଶମ ଭାବର ଅଧିପତି ଦ୍ୱିତୀୟ ଭାବରେ ଧନ ଭାବରେ ଗୋଚର କରିବେ। ଆପଣଙ୍କର ଲାଭ ଭାବର ଅଧିପତି ମଧ୍ୟ ଆପଣଙ୍କର ଦ୍ୱିତୀୟ ଭାବରେ ଗୋଚର କରିବେ। ତ ନିଶ୍ଚିତ ଭାବରେ ଆପଣଙ୍କୁ ଆପଣଙ୍କର କାର୍ଯ୍ୟ କ୍ଷେତ୍ରରେ ପ୍ରମୋସନ ମିଳିପାରେ ଏବଂ ଯଦି ଆପଣଙ୍କ ନିକଟରେ ଚାକିରି ନାହିଁ ତ ଚାକିରି ମିଳିବାର ମଧ୍ୟ ବହୁତ ଅଧିକ ସମ୍ଭାବନା ରହୁଛି। ତେଣୁ ଆପଣ ନିଜ ତରଫରୁ ଚେଷ୍ଟା ଜାରି ରଖନ୍ତୁ। ବିଜନେସ କଥା ଯଦି କହିବା ତ ବିଜନେସରେ ମଧ୍ୟ ଆପଣଙ୍କୁ ବହୁତ ଭଲ ପ୍ରଫିଟ ମିଳିବ। ଆପଣ ଆପଣଙ୍କର ବିଜନେସରେ ବହୁତ ଅଧିକ ଗ୍ରୋ କରିବେ। ନିଜର ବିଜନେସକୁ ଆଗକୁ ବଢ଼ାଇବା ପାଇଁ ଆପଣ କିଛି ଷ୍ଟେପ୍ ନେଇପାରନ୍ତି। ଆପଣଙ୍କର ଗ୍ରାହକ ବଢ଼ିବେ। ବିଜନେସରେ ଯଦି ଆପଣ କିଛି ଆଇଡିଆ ଲଗାଉଛନ୍ତି, ଯଦି ବିଜନେସକୁ ଆଗକୁ ବଢ଼ାଉଛନ୍ତି ତ ସେଥିରେ ମଧ୍ୟ ଆପଣ ଲାଭାନ୍ୱିତ ହେବେ। ଆପଣଙ୍କର ଫାଇନାନ୍ସିଆଲ ପ୍ରଫିଟ ହେବ। ଆପଣଙ୍କର ଡେଲି ଇନକମ୍ ବଢ଼ିବ। ଆପଣ ଆପଣଙ୍କର ବିଜନେସରେ କିଛି ବହୁତ ବଡ଼ ପରିବର୍ତ୍ତନ କରିପାରନ୍ତି। ଏଥିରେ ଆପଣଙ୍କୁ ସପୋର୍ଟ ମଧ୍ୟ ମିଳିବ। ତ ଆମେ ଯଦି କହିବା ତ ପ୍ରତ୍ୟେକ କ୍ଷେତ୍ରରେ ଆପଣଙ୍କୁ ସଫଳତା ହିଁ ମିଳିବାକୁ ଯାଉଛି। ତାହା ଆପଣଙ୍କର ସ୍ୱାସ୍ଥ୍ୟରେ ହେଉ, ଶିକ୍ଷା କ୍ଷେତ୍ରରେ ହେଉ, ପ୍ରେମ ଜୀବନରେ ହେଉ, ବୈବାହିକ ଜୀବନରେ ହେଉ, ଆପଣଙ୍କର ଭାଗ୍ୟକୁ ନେଇ ହେଉ, କ୍ୟାରିୟରକୁ ନେଇକି ହେଉ, ବିଜନେସକୁ ନେଇକି ହେଉ, ଏହି ମକର ସଂକ୍ରାନ୍ତି ପରେ ପ୍ରତ୍ୟେକ କ୍ଷେତ୍ରରେ ଆପଣ ବିଜୟୀ ହେବା ପାଇଁ ଯାଉଛନ୍ତି। ଆପଣଙ୍କୁ ସଫଳତା ମିଳିବାକୁ ଯାଉଛି। ତ ଆମେ ଯଦି ସେମିତି କହିବା ତ ପ୍ରତିକାରର କୌଣସି ଆବଶ୍ୟକତା ନାହିଁ, କିନ୍ତୁ ସାଧାରଣ ଭାବରେ ଆପଣ ପ୍ରତ୍ୟେକ ଦିନ ହନୁମାନ ଚାଳିସାର ପାଠ କରନ୍ତୁ। ପ୍ରତ୍ୟେକ ଦିନ ଉଦିତ ସୂର୍ଯ୍ୟଙ୍କୁ ଆପଣ ତମ୍ବା ପାତ୍ରରେ ଜଳାର୍ଘ୍ୟ ଅର୍ପଣ କରନ୍ତୁ। ପ୍ରତ୍ୟେକ ଦିନ ଆପଣ ଓମ୍ ନମଃ ଶିବାୟ ମନ୍ତ୍ର 108 ଥର ଜପ କରନ୍ତୁ ଏବଂ ପ୍ରତ୍ୟେକ ଦିନ ଆପଣ ବିଷ୍ଣୁ ସହସ୍ର ନାମର ପାଠ କରନ୍ତୁ। ଆପଣଙ୍କୁ ଅଧିକ ମାତ୍ରାରେ ଶୁଭ ଫଳ ପ୍ରାପ୍ତି ହେବ।
ତ ବନ୍ଧୁମାନେ, ଆପଣଙ୍କର ଜୀବନ ମଙ୍ଗଳମୟ ହେଉ, ଏହା ହିଁ ଈଶ୍ୱରଙ୍କ ନିକଟରେ ମୋର ପ୍ରାର୍ଥନା।